ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວທຸກໆຄົນ. ວັນນີ້ເປັນວັນທີ 19 ພຶສຈິກາຍົນ ປີ ພ.ศ. 2568. ບ່າວຕົ້ນອັດຄລິບຢູ່ຕອນນີ້ກໍ 11 ໂມງ 30 ນາທີທຸກຄົນ. ບ່າວຕົ້ນຈະມາເລົ່າກ່ຽວກັບປະເທດລາວທຸກຄົນ. ວັນນີ້ເນາະທຸກຄົນ ວັນນີ້ບ່າວຕົ້ນມີຂ່າວມາບອກພີ່ນ້ອງຄົນລາວທີ່ທຳງານຢູ່ໃນປະເທດໄທເນາະ ອາດຈະຍັງໄມ່ຮູ້ຈັກວ່າປະເທດລາວມີກີ່ແຂວງເນາະ ແລ້ວກໍມີກີ່ເມືອງ ມີກີ່ຕາແສງທຸກຄົນ. ລະບົບການປົກຄອງລະດັບທ້ອງຖິ່ນຂອງ ສປປ ລາວ ຕອນນີ້ປ່ຽນແລ້ວຄັບທຸກຄົນ ປ່ຽນມາເປັນການປົກຄອງແບບຕາແສງເນາະ. ຊຶ່ງການປົກຄອງແບບຕາແສງ ແຕ່ກ່ອນກໍເຄີຍທຳການປົກຄອງແບບຕາແສງມາກ່ອນ ແລ້ວຕັ້ງແຕ່ບ່າວຕົ້ນຍັງອາຍຸປະມານ 6-7 ຂວບທຸກຄົນ ແລ້ວກໍລົບລ້າງໄປປະມານ 30 ກວ່າປີ. ມາປີນີ້ທຸກຄົນ ລັດຖະບານປະກາດໃຫ້ການປົກຄອງລະດັບທ້ອງຖິ່ນ ລະດັບອຳເພີ ລະດັບຕຳບົນນີ້ມາປົກຄອງກັນແບບຕາແສງອີກແລ້ວທຸກຄົນເນາະ ມາເປັນແບບຕາແສງອີກແລ້ວ. ມັນຈະມີຜົນດີຫຼືຜົນໄມ່ດີ ອັນນີ້ກໍເຮົາກໍຕິດຕາມໄປດ້ວຍກັນທຸກຄົນເນາະ. ບ່າວຕົ້ນຈະມາອ່ານຂ່າວນີ້ໃຫ້ພີ່ນ້ອງໄດ້ຟັງກັນເນາະ. ປະເທດລາວມີ 17 ແຂວງທຸກຄົນ ໜຶ່ງນະຄອນຫຼວງເນາະ ໜຶ່ງນະຄອນຫຼວງ. ອີງຕາມຂໍ້ຕົກລົງເລກທີ 147/ນຍ ລົງວັນທີ 17 ພຶສຈິກາເນາະ ຄືວັນກ່ອນນີ້ເອງທຸກຄົນ ປີ 2025 ນາຍົກລັດຖະມົນຕີວ່າດ້ວຍການຮັບຮອງເອົາຈຳນວນຕາແສງໃນທົ່ວປະເທດ ຊຶ່ງໃນທົ່ວປະເທດມີທັງໝົດ 17 ແຂວງ ໜຶ່ງນະຄອນຫຼວງ 148 ອຳເພີ ຫຼືວ່າເມືອງນັ້ນແຫຼະທຸກຄົນເນາະ ແລະ ມີ 640 ຕາແສງ 640 ຕາແສງທຸກຄົນ. ແຂວງທີໜຶ່ງ ເປັນແຂວງທີ່ໃຫຍ່ທີ່ສຸດໃນ ສປປ ລາວ ແລະກໍມີຕາແສງເຍອະທີ່ສຸດ ແລະກໍມີອຳເພີທີ່ເຍອະທີ່ສຸດໃນ ສປປ ລາວ ນັ້ນກໍຄືແຂວງສະຫວັນນະເຂດທຸກຄົນ ມີ 15 ຕົວເມືອງ 67 ຕາແສງເນາະ. ສອງ ແຂວງຫົວພັນທຸກຄົນ ແຂວງຫົວພັນນີ້ກໍໃຫຍ່ເນາະ ແຂວງຫົວພັນມີ 10 ເມືອງ 53 ຕາແສງ. ແຂວງຫຼວງພະບາງມີ 12 ເມືອງ 52 ຕາແສງ. ແຂວງວຽງຈັນ ແຂວງວຽງຈັນກັບນະຄອນຫຼວງ ຄືຄົນລະແຂວງກັນນະທຸກຄົນເນາະ. ແຂວງວຽງຈັນມີ 11 ຕົວເມືອງ ແລະ 46 ຕາແສງ. ແຂວງຈຳປາສັກມີ 10 ຕົວເມືອງ 46 ຕາແສງ. ແຂວງໄຊຍະບູລີເນາະ ຕົງຂ້າມກັບຈັງຫວັດເລີຍທຸກຄົນ ຕົງຂ້າມກັບຈັງຫວັດເລີຍ ມີ 11 ຕົວເມືອງ ຫຼືວ່າ 11 ອຳເພີ ມີ 45 ຕາແສງ. ແຂວງຄຳມ່ວນ ແຂວງແມ່ຍາຍຂອງບ່າວຕົ້ນເອງ ແຂວງແຟນຂອງບ່າວຕົ້ນເອງ ມີ 10 ຕົວເມືອງ 44 ຕາແສງ. ແຂວງສາລະວັນມີແປດຕົວເມືອງ 38 ຕາແສງ. ນະຄອນຫຼວງວຽງຈັນມີເກົ້າຕົວເມືອງທຸກຄົນ ນະຄອນຫຼວງວຽງຈັນນີ້ມີແຄ່ເກົ້າອຳເພີເນາະ ມີ 36 ຕາແສງ. ແຂວງຜົ້ງສາລີມີເຈັດເມືອງ 33 ຕາແສງ. ແຂວງຊຽງຂວາງມີເຈັດເມືອງ 32 ຕາແສງ. ແຂວງອຸດົມໄຊມີເຈັດເມືອງ 28 ຕາແສງ. ແຂວງບໍລິຄຳໄຊ ເປັນແຂວງທີ່ເລັກລົງມານິດໜຶ່ງທຸກຄົນ ມີເຈັດຕົວເມືອງ 26 ຕາແສງ. ແຂວງບໍລິຄຳໄຊຄືແຂວງເມຍຢູທູບເບີທີ່ໂກງຄົນອື່ນນະ ເປັນແຂວງຂອງເຂົາທຸກຄົນ. ແຂວງຫຼວງນ້ຳທາມີຫ້າຕົວເມືອງ 24 ຕາແສງ. ແຂວງບໍ່ແກ້ວມີຫ້າຕົວເມືອງ 23 ຕາແສງ. ແຂວງອັດຕະປືມີຫ້າຕົວເມືອງ 17 ຕາແສງ. ແຂວງເຊກອງມີສີ່ຕົວເມືອງ 16 ຕາແສງ. ແຂວງໄຊສົມບູນທຸກຄົນ ແຂວງໄຊສົມບູນເປັນແຂວງທີ່ເລັກທີ່ສຸດເນາະ ແຂວງໄຊສົມບູນກໍຄືພູຫົວໂລ້ນນັ້ນແຫຼະຄັບ ມີຫ້າຕົວເມືອງ 14 ຕາແສງທຸກຄົນ. ນີ້ກໍຄືຂໍ້ມູນການປົກຄອງ ແລະກໍອຳເພີໃນ ສປປ ລາວທຸກຄົນເນາະ. ມັນກໍເອົາຫຼາຍໆໝູ່ບ້ານມາລວມກັນ ເໝືອນຖ້າເປັນປະເທດໄທກໍໜ້າຈະ ອບຕ ເນາະທຸກຄົນ ໜ້າຈະ ອບຕ. ບ່າວຕົ້ນກໍໄມ່ຮູ້ຊັດເຈນວ່າແບບໄຫນເນາະ ລະດັບ ອບຕ. ແຕ່ວ່າຕາແສງນີ້ມັນມີຫຼາຍໝູ່ບ້ານມາລວມກັນຂຶ້ນກັບຕາແສງ. ແຕ່ກ່ອນບ້ານບ່າວຕົ້ນ ບ່າວຕົ້ນເກີດມາ ບ້ານບ່າວຕົ້ນເປັນບ້ານໃຫຍ່ ເປັນໝູ່ບ້ານໃຫຍ່ ຫຼາຍໆໝູ່ບ້ານກໍຈະຂຶ້ນກັບຕາແສງບ້ານບ່າວຕົ້ນເນາະ. ຕາແສງ ຕາແສງນີ້ຄືອະໄລທຸກຄົນ? ຕາແສງກໍຄືໃຫຍ່ກວ່າຜູ້ໃຫຍ່ບ້ານເນາະ ໃຫຍ່ກວ່າຜູ້ໃຫຍ່ບ້ານຄືຕາແສງ ຄວບຄຸມຢູ່ໃນຂົງເຂດນັ້ນເນາະ. ມີຕາແສງ ແລ້ວກໍຮອງຕາແສງ ຮອງຄົນທີໜຶ່ງ ຮອງຄົນທີສອງ. ຕິດຕາມຕອນຕໍ່ໄປທຸກຄົນວ່າມັນຈະດີຂຶ້ນໄໝເນາະ. ຄືປີ 2025 ເນີ້ຍ ການປົກຄອງໃນ ສປປ ລາວ ກໍປ່ຽນແປງໄປພໍສົມຄວນເນາະ ໄມ່ວ່າຈະດ້ານການສຶກສາ ດ້ານການປົກຄອງລະດັບທ້ອງຖິ່ນ ດ້ານການປົກຄອງລະດັບຈັງຫວັດເນາະ. ແຕ່ກ່ອນເນີ້ຍຄືຕາແສງເນີ້ຍ ຄືການປົກຄອງແບບລະບອບເກົ່າທຸກຄົນ ການປົກຄອງແບບລະບອບເກົ່າເນາະ. ບ່າວຕົ້ນໂຕຂຶ້ນມາ 5-6 ຂວບກໍໄດ້ຍິນແລ້ວວ່າຕາແສງ ບ່າວຕົ້ນຈຳໄດ້ຢູ່ແວບໆເນາະວ່າຕາແສງ ຕາແສງ ທຸກຄົນ ຕັ້ງແຕ່ສະໄໝປະເທດລາວວຸ້ນໆເນາະ ວຸ້ນໆ ບ່າວຕົ້ນກໍເກີດທັນນິດໜຶ່ງທຸກຄົນ ເພາະວ່າບ່າວຕົ້ນກໍອາຍຸເຍອະແລ້ວເນາະ 40 ກວ່າປີແລ້ວ 42-43 ປີແລ້ວ ກໍທັນແບບນິດໜຶ່ງເນາະ. ຕິດຕາມຕອນຕໍ່ໄປວ່າມັນຈະດີຂຶ້ນໄໝເນາະ ຫຼືວ່າຍັງໄງເນາະ ການປົກຄອງ ບ່າວຕົ້ນວ່າມັນຈະດີຂຶ້ນແຫຼະທຸກຄົນ ເພາະວ່າແຕ່ກ່ອນເນີ້ຍ ແຕ່ກ່ອນລົບລ້າງຄຳວ່າຕາແສງນີ້ ແຕ່ກ່ອນກໍການປົກຄອງກໍດີນະທຸກຄົນ ດີເນາະ ດູແລແບບທົ່ວເຖິງເນາະ ຄືນອກຈາກອຳເພີແລ້ວກໍມັນຄືມັນມີຕາແສງເນາະ ມັນກໍລອງຈາກອຳເພີ ມັນຄືກະຈາຍອຳນາດເນາະ ກະຈາຍອຳນາດສູ່ຊຸມຊົນເນາະ ການປົກຄອງກໍມັນກໍດູແລທົ່ວເຖິງຂຶ້ນທຸກຄົນ. ໂອ້ ເນາະ ດີໃຈທຸກຄົນ ບ່າວຕົ້ນກໍດີໃຈນະ ແຕ່ຍັງໄມ່ເຫັນການພັດທະນາອະໄລເລີຍນະ ແຕ່ວ່າບ່າວຕົ້ນກໍດີໃຈແລ້ວທຸກຄົນ ຫວັງວ່າບ້ານເມືອງຂອງເຮົາຈະດີຂຶ້ນເນາະ. 17 ຈັງຫວັດທຸກຄົນ 17 ຈັງຫວັດ ສປປ ລາວມີ 17 ຈັງຫວັດເນາະ ແລະ ຈັງຫວັດທີ່ໃຫຍ່ທີ່ສຸດ ແລ້ວກໍມີຕາແສງເຍອະທີ່ສຸດກໍຄືສະຫວັນນະເຂດ ມາເປັນອັນດັບໜຶ່ງ ບ້ານບ່າວຕົ້ນເອງທຸກຄົນ ບ້ານບ່າວຕົ້ນມີ 15 ອຳເພີເນາະ ມີ 15 ອຳເພີ. ມີ 15 ອຳເພີ 67 ຕາແສງ ຖືວ່າໃຫຍ່ທີ່ສຸດ ສະຫວັນນະເຂດທຸກຄົນ ຖືວ່າໃຫຍ່ທີ່ສຸດເນາະ ເປັນເນື້ອທີ່ກໍເປັນອັນດັບໜຶ່ງຂອງ ສປປ ລາວ ໃນບັນດາທຸກໆແຂວງທຸກຄົນ. ແຂວງທີ່ເລັກທີ່ສຸດກໍຄືເນາະ ແຂວງທີ່ເລັກທີ່ສຸດກໍຄືໄຊສົມບູນ ຫຼືວ່າພູຫົວໂລ້ນນັ້ນແຫຼະທຸກຄົນເນາະ ເລີຍຄືວຽງຈັນຂຶ້ນໄປທາງເໜືອນິດໜຶ່ງ ແຂວງອັນໄຊສົມບູນເນາະ ເປັນແຂວງທີ່ບັນຍາກາດທິວທັດໜ້າທ່ອງທ່ຽວມາກໆເນາະ ພູຫົວໂລ້ນ ສະວິດເຊີແລນເມືອງລາວ ທີ່ເຂົາຕັ້ງສາຍາວ່າສະວິດເຊີແລນເມືອງລາວນັ້ນແຫຼະທຸກຄົນເນາະ. ໂອ້ ດີໃຈທຸກຄົນເນາະ ບ່າວຕົ້ນກໍດີໃຈ ໄດ້ເຫັນຂ່າວນີ້ກໍດີໃຈເນາະທຸກຄົນ ແຕ່ວ່າຢາກດູອີກລອບໜຶ່ງເນາະ ເພາະວ່າການປົກຄອງແບບໄມ່ມີຕາແສງກໍມາຢູ່ 30 ກວ່າປີແລ້ວ ແຕ່ບ້ານເມືອງຂອງເຮົາກໍຍັງພັດທະນາໄມ່ໄປເຖິງໄໜເນາະ. ອັນນີ້ກໍປ່ຽນມາເປັນຕາແສງ ບ່າວຕົ້ນຄິດວ່ານະທຸກຄົນ ສິ່ງໃດໃໝ່ໆ ສິ່ງໄໜທີ່ໃໝ່ໆເຂົ້າມານະ ເຮົາກໍດີໃຈ ໄມ່ຮູ້ວ່າຜົນອອກມາມັນຈະເປັນຍັງໄງ ແຕ່ເຮົາດີໃຈໄວ້ກ່ອນ ເພາະວ່າເຮົາຢາກເຫັນການປ່ຽນແປງໃນລະດັບທ້ອງທີ່ ລະດັບອຳເພີ ດີຫຼືໄມ່ດີ ເຮົາກໍລຸ້ນກັນຕໍ່ໄປເນາະ ລຸ້ນກັນຕໍ່ໄປ ເພາະວ່າເຮົາກໍປົກຄອງແບບລະບອບໄມ່ມີຕາແສງນີ້ກໍຫຼາຍປີແລ້ວ ແຕ່ກໍຖະໜົນຫົນທາງກໍຍັງໄມ່ພັດທະນາທຸກຄົນ ສະພົງສະພານຂ້າມຫ້ວຍຂ້າມຄອງກໍຍັງເໝືອນເດີມ. ທີນີ້ກໍປ່ຽນມາເປັນຕາແສງບ້າງ ໃຫ້ຄວບຄຸມເນາະ ເອົາຫຼາຍໆໝູ່ບ້ານມາຂຶ້ນອຳນາດຢູ່ທີ່ດຽວກໍດີທຸກຄົນເນາະ. ໂອເຄຄັບທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກໍຈະອອກມາສະແດງຄວາມຄິດເຫັນ ແລ້ວກໍເລົ່າສູ່ພີ່ນ້ອງເນາະ ຄົນລາວຫຼາຍໆຄົນຍັງໄມ່ຮູ້ຈັກຄຳວ່າຕາແສງຄືອະໄລ ຄົນທີ່ເກີດໃໝ່ເນາະ ຄົນທີ່ເກີດໃໝ່ເໝືອນເມຍບ່າວຕົ້ນນີ້ກໍເຂົາໄມ່ຮູ້ຈັກນະຄຳວ່າຕາແສງ ເພາະວ່າເຂົາເປັນຄົນລຸ້ນໃໝ່. ບ່າວຕົ້ນກໍເປັນຄົນລຸ້ນເກົ່າ ບ່າວຕົ້ນກໍຮູ້ຈັກເນາະ ຄຳວ່າຕາແສງມັນຄືອະໄລທຸກຄົນ ແລະ ການປົກຄອງແບບໄໜ. ບາງຄົນຍັງໄມ່ຮູ້ຈັກດ້ວຍວ່າ ສປປ ລາວເນີ້ຍມີກີ່ແຂວງ ຫຼືວ່າມີກີ່ຈັງຫວັດ ຄົນລາວຍັງໄມ່ຮູ້ເລີຍ. ຖາມເມຍບ່າວຕົ້ນ ເມຍບ່າວຕົ້ນກໍໄມ່ຮູ້ນະ ແຕ່ວ່າຖາມບ່າວຍອດ ບ່າວຍອດຮູ້ຫຼືເປົ່າ ອັນນີ້ກໍໄມ່ຮູ້ເນາະ ບ່າວຍອດໜ້າຈະໄມ່ຮູ້ວ່າປະເທດລາວມີກີ່ຈັງຫວັດເນາະ. ໂອເຄຄັບຜົມ ສະຫວັດດີຄັບ.